ወለኒ ስብሐተ ወዘኒ ማኅሌተ ወዘኒ ማኅሌተ ዘኒ ስብሐተ ወዘኒ ማኅሌተ ስብሐተ ወዘኒ ማኅሌተ ወዘኒ ማኅሌተ ዘኒ ስብሐተ ወዘኒ ማኅሌተ። በስመ አብ ወወልድ ወመንፈስ ቅዱስ አሐዱ አምላክ። ብለው 81 መጻሕፍትን እንጀምር እያልን የግስ አርእስቶችን እንጀምራለን። የግስ አርእስቶች ስምንት ወገን ናቸው። ማን ማን ናቸው ቢሉ ከተበ፣ ቀደሰ፣ ጸርበበ፣ ባረከ፣ ባሕረከ፣ ሴሰየ፣ ክህለ፣ ጦመረ ናቸው። ከእነዚህ ውስጥ ለየራሳቸው ሰራዊቶች ከእነዚህ የየራሳቸው ሰራዊቶች አሏቸው። የቀተለ ሰራዊቶች አቤተ፣ ተኬሰ፣ ሰኮተ ናቸው። የቀደሰ ሰራዊት ግን አንድ አንገለገ ብቻ ነው። የባረከና የክህለ ግን ራስ ራሳቸውን ከመሳሰለ በቀር ሌላ አመል ያለው ግስ አይገኝላቸውም። የተንበለ ሰራዊቶች አንቃዕደወ፣ ሰካዕደወ፣ አናክሰየ ናቸው። የሴሰየ ሰራዊቶች አልየበየ፣ አክሌዘየ፣ አንዴገየ ናቸው። የጦመረ ሰራዊቶች አልሆሰሰ፣ አልሞሰሰ፣ ሶርየመ፣ ጎርየመ ናቸው። አዕማደ አርእስት የሚባሉ ቀለማቶች አምስት ናቸው። ማን ማን ናቸው ቢሉ ቀተለ፣ ተቀትለ፣ አቅተለ፣ ተቃተለ፣ አስተቃተለ ናቸው። እንዲህም በአማርኛ ቀተለ ተደራጊ፣ አቅተለ አስደራጊ፣ ተቀትለ ተደራጊ፣ ተቃተለ ተደራራጊ፣ አስተቃተለ አደራራጊ ይባላሉ። 10 አናቅጸ የሚባሉ ቀለማቶች አራት ናቸው። ማን ማን ናቸው ቢሉ ተዐየነ ናቸው። እነዚህም በግዕዛቸውና በራባቸው በሳድሳቸውም ይነገራሉ። ነግም ተለይቶ በካዕብ ይነገራል። የዚሁም ማስረጃ ንሑፈር ወንእቱ በሰላም ያለውን አዋጅ ይመለከቷል። ግስ የሚያስጀምሩ ቀለማቶች አምስት ናቸው። ማን ማን ናቸው ቢሉ ግዕዝ፣ ግዕዝ፣ ራብ፣ ኃምስ፣ ሳድስ፣ ሳብዕ ናቸው። አነሳሳቸውን በግዕዝ ቀተለ፣ በራብ ባረከ፣ በኃምስ ሴሰየ፣ በሳድስ ክህለ፣ በሳብዕ ጦመረ ናቸው። ግስ የማያስነሱ ቀለማቶች ሁለት ናቸው። ማን ማን ናቸው ቢሉ ካዕብና ሳልስ ናቸው። የዚያውም ማስረጃ ሖረ ቴሐ ይላል እንጂ ሑረ ቲሐ አይልም። የግስ መድረሻ ቀለማቶች ሁለት ናቸው። ማን ማን ናቸው ቢሉ ግዕዝ እና ኃምስ ናቸው። በግዕዝ ከሀ አንስቶ እስከ ሠ ያለው ግስ ነው። በኃምስ ግን አንድ ይቤ ብቻ ነው። ይቤማ ነባር አንቀጽ አይደለምን ቢሉ ካላዩን ዘንዱን ትእዛዙን ይዞ ስለተገኘ ነው። ሁለት ቀለም ሆኖ በግዕዝ ተነስቶ በግዕዝ የደረሰ ይኸውም የጠበቀ፣ መረን፣ ቆረን፣ ነደን፣ ጠበን የመሳሰለ ግስ በቀተለ ቤት ይወርዳል። ሁለት ቀለም ሆኖ በኃምስ ተነስቶ በግዕዝ የደረሰ ይኸውም የላላ፣ ኤለን፣ ኤመን፣ ሴመን የመሳሰለ ግስ በቀተለ ቤት ይወርዳል። በካላዩ ይህን ይጨምራል። ዝና ትእዛዙ በሳልስ ይዘምታል። ንዑሳን ሳልስ ቅጽሉና መስም ቅጽሉ በመጥበቅ ቀደሰን ይመስላል። ሁለት ቀለም ሆኖ በሳብዕ ተነስቶ በግዕዝ የደረሰ ይኸውም የላላ፣ ሖረን፣ ቆመን፣ ጾመን የመሳሰለ ግስ በቀተለ ቤት ይወርዳል። በካላዩ ውን ይደርባል። ዘንድና ትእዛዙ በካዕብ ይዘምታል። ንዑስ አንቀጹ እንደ ቀተለ፣ ሳድስ ቅጽሉ እንደ ቀደሰ ነው። በቀተለ ቤት በወ፣ በክህለ ቤት በው የተነሳ ግስ በየዘንድና ትእዛዙ ስርወ ቀለም ዘንድና ትእዛዙ ይዘልቃልም ይወርዳልም። በቀተለ ቤት የወ ማስረጃ ወለደ ብሎ ይወልድ ይውልድ፣ ወለደ ብሎ ይወልድ ይውልድ ይውልድ ይላል። ይኸውም ሲዘልቅ ነው። ሲወርድ ግን ይወልድ ይለድ ይለድ ይላል። በክህለ ቤት የው ማስረጃ ውህደ ብሎ ይውሀድ ይውሀድ ይላል። ይኸውም ሲዘልቅ ነው። ሲወርድ ግን የሀድ የሀድ ይላል። በቀተለ ቤት ሀና አ መድረሻ የሆኑበት ግስ በዘንድና በትእዛዙ የመድረሻውን ተከታይ ራብዕ ያደርጋል። የሀ ማስረጃ መርሐ ብሎ ይመርሕ ይምራሕ ይምራሕ። የአ ማስረጃ መጽአ ብሎ ይመጽእ ይምጻእ ይምጻእ ይላል። በቀተለ ቤት ሐንአ ተደራርበው መነሻ የሆኑበት ግስ የዘንድና የትእዛዙ ሥርወ ቀለም ግዕዝ ይሆናል። የአ ማስረጃ አኀረ ብሎ ይእኅር፣ የአኀር፣ የአኀር። አኀዘ ብሎ ይእኅዝ፣ የአኀዝ፣ የአኀዝ። አኀደ ብሎ ይእኅድ፣ የአኀድ ይላል። በቀተለ ቤት ወና የ በመካከሉ ካሉበት የዘንድና ትእዛዙ ይዘልቃልም ይወርዳልም። የወ ማስረጃ ሐወለ ብሎ የሐውል፣ ይሕውል፣ ይሕውል ይላል። ይህም ሲዘልቅ ነው። ሲወርድ ግን ይሑል፣ ይሑል ይላል። ይህ ማስረጃ ሐወለ ብሎ የሐውል፣ ይሕውል፣ ይሕውል ይላል። ይህም ሲዘልቅ ነው። ሲወርድ ግን ይሑል፣ ይሑል ይላል። የየ ማስረጃ ሐየሰ ብሎ ይኄይስ፣ ይሕይስ፣ ይሕይስ ይላል። ይህም ሲዘልቅ ነው። ሲወርድ ግን ይሒስ፣ ይሒስ ይላል። በቀደሰ ቤት በሀና በአ የተነሳ ግስ የዘንድና የትእዛዙ ሥርወ ቀለም ግዕዝ ይሆናል። የየ ማስረጃ ሐለየ ብሎ ይሔሊ፣ የሐሊ፣ የሐሊ ይላል። የአ ማስረጃ አዘዘ ብሎ ይኤዝዝ፣ የአዝዝ፣ የአዝዝ ይላል። ወና የ መድረሻ የሆኑበት ግስ ይወርዳል እንጂ አይዘልቅም። የወ ማስረጃ ሀለወ ብሎ ይሄሉ፣ የሀሉ፣ የሀሉ። ለበወ ብሎ ይለቡ፣ ይለቡ። የየ ማስረጃ ለበወ ብሎ ይለቡ። የየ ማስረጃ ለበወ ብሎ ይሌቡ፣ ይለቡ ይላል። የወ ማስረጃ ለበወ ብሎ ይሌቡ፣ ይለቡ፣ ይለቡ ይላል። ደጊመ ቃል ካለው ግን ይዘልቃል እንጂ አይወርድም። የወ ማስረጃ ከወወ ብሎ ይከዉ፣ ይክዉ፣ ይክዉ። ሌወወ ብሎ ይሌዉ፣ ይሌዉ፣ ይሌዉ ይላል። ጻሕየየ ብሎ የየ ማስረጃ ጻሕየየ ብሎ ይጻሕይ፣ ይጻሕይ፣ ይጻሕይ ይላል። ዐየየ ብሎ የዐይ፣ ይዕይ ይላል። ሀሌን መማለጃ ሰጠ። ዮሴፍ ተምኅረ፣ ዮሴፍ ተመትሮ። ለዘካርያስ ትምህርቶ። ኢተምኅረ ዮሴፍ ትምህርቶ። ኢተምኅረ ዮሴፍ ተመትሮ ለዘካርያስ ትምህርቶ። ኢተምኅረ ዮሴፍ ተመትሮ ለዘካርያስ ትምህርቶ። ወለተ እስራኤል ስደት መራቱ እስመ ዕቅፍተ ኮነቶ። ኢተምኅረ ዮሴፍ ተመትሮ ለዘካርያስ ትምህርቶ። ወለተ እስራኤል ስደት መራቱ እስመ ኮነቶ ዕቅፍተ። እስመ ዕቅፍተ ኮነቶ። ኢተምኅረ ዮሴፍ ተመትሮ ለዘካርያስ ትምህርቶ። ወለተ እስራኤል ስደት ተመትሮ። ወለተ እስራኤል ስደት መራቱ እስመ ዕቅፍተ ኮነቶ። ኢተምኅረ ዮሴፍ ተመትሮ ለዘካርያስ ትምህርቶ። ወለተ እስራኤል ስደት መራቱ እስመ ዕቅፍተ ኮነቶ። ኢተምኅረ ዮሴፍ ተመትሮ ለዘካርያስ ትምህርቶ። ወለተ እስራኤል ስደት መራቱ እስመ ዕቅፍተ ኮነቶ። እስመ ቅፍተ ኮነቶ። ኢተምህረ ዮሴፍ ተመትሮ ለዘካርያስ ትምህርቶ ወለተ እስራኤል ስደት መርዓቱ እስመ ቅፍተ ኮነቶ። መበለተ ጊጋር ሰይፍ። መበለተ ጊጋር ሰይፍ። እንተ ኮነት። መበለተ ጊጋር ሰይፍ እንተ ኮነት። ንጽሕተ ሥጋሁ ወደሙ። ንጽሕተ ሥጋሁ ወደሙ። መበለተ ጊጋር ሰይፍ እንተ ኮነት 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 ንጽሕተ ሥጋሁ ወደሙ። ባሕቲታ ኢሖረት። ባሕቲታ ኢሖረት። ዳእሙ። ባሕቲታ ኢሖረት ዳእሙ። ምስለ ሕፃናት ዘቆሙ። ባሕቲታ ኢሖረት ዳእሙ ምስለ ሕፃናት ዘቆሙ። መበለተ ጊጋር ሰይፍ እንተ ኮነት ንጽሕተ ሥጋሁ ወደሙ። ባሕቲታ ኢሖረት ዳእሙ ምስለ ሕፃናት ዘቆሙ። መበለተ ጊጋር ሰይፍ እንተ ኮነት ንጽሕተ ሥጋሁ ወደሙ። ባሕቲታ ኢሖረት ዳእሙ ዘምስለ ሕፃናት ዘቆሙ። መበለተ ጊጋር ሰይፍ እንተ ኮነት ንጽሕተ ሥጋሁ ወደሙ። ባሕቲታ ኢሖረት ዳእሙ ዘምስለ ሕፃናት ዘቆሙ። መበለተ ጊጋር ሰይፍ እንተ ኮነት ንጽሕተ ሥጋሁ ወደሙ። ባሕቲታ ኢሖረት ዳእሙ ምስለ ሕፃናት ዘቆሙ። ሥጋሁ ወደሙ ባሕቲታ ኢሖረት ዳእሙ ምስለ ሕፃናት ዘቆሙ። መልበሰ ተመትሮ ኢኮነ። መልበሰ ተመትሮ ኢኮነ። መጠነ ዮሴፍ ንጉሥ። መጠነ ዮሴፍ ንጉሥ። መልበሰ ተመትሮ ኢኮነ መጠነ ዮሴፍ ንጉሥ። ዘሕፃን እስመ ተመጠነ ተመትሮ መልበስ። በሕፃን እስመ ተመጠነ ተመትሮ መልበስ። መልበሰ ተመትሮ ኢኮነ መጠነ ዮሴፍ ንጉሥ። በሕፃን እስመ ተመጠነ ተመትሮ መልበስ። ትዕይንተ ገሊላ ዘሳሌም። ትዕይንተ ገሊላ ዘሳሌም። ዘዘሶርያዊ ግዩሥ። ዘዘሶርያዊ ግዩሥ። በሕፃን እስመ ተመጠነ ተመትሮ መልበስ። መልበሰ ተመትሮ ኢኮነ መጠነ ዮሴፍ ንጉሥ። በሕፃን እስመ ተመጠነ ተመትሮ መልበስ። ትዕይንተ ገሊላ ወሳሌም ዘዘሶርያዊ ግዩሥ። በሕፃን እስመ ተመጠነ ተመትሮ መልበስ። መልበሰ ተመትሮ ኢኮነ መጠነ ዮሴፍ ንጉሥ። በሕፃን እስመ ተመጠነ ተመትሮ መልበስ። ትዕይንተ ገሊላ ዘሳሌም ዘዘሶርያዊ ግዩሥ። መልበሰ ተመትሮ ኢኮነ መጠነ ዮሴፍ ንጉሥ። በሕፃን እስመ ተመጠነ ተመትሮ መልበስ። ትዕይንተ ገሊላ ዘሳሌም ዘዘሶርያዊ ግዩሥ። ኢኮነ መጠነ ዮሴፍ ንጉሥ። በሕፃን እስመ ተመጠነ ተመትሮ መልበስ። ትዕይንተ ገሊላ ዘሳሌም ዘዘሶርያዊ ግዩሥ። በሕፃን እስመ ተመጠነ ተመትሮ መልበስ። አረጋዌ ዘመን ዮሴፍ። አረጋዌ ዘመን ዮሴፍ። ምስለ መሠግል ሰይፍ ምንተኒ ኢይትባአስ። ምስለ መሠግል ሰይፍ ምንተኒ ኢይትባአስ። አረጋዌ ዘመን ዮሴፍ ምስለ መሠግል ሰይፍ ምንተኒ ኢይትባአስ። እስመ አፈ ሕፃን የአምር መሠግል ሰይፈ ሜሎስ። እስመ አፈ ሕፃን የአምር መሠግል ሰይፈ ሜሎስ። አረጋዌ ዘመን ዮሴፍ ዘምስለ መሠግል ሰይፍ ምንተኒ ኢይትባአስ። እስመ አፈ ሕፃን የአምር መሠግል ሰይፈ ሜሎስ። መሠግል ሰይፈ ሜሎስ። መሠግል ሰይፈ ሜሎስ። ወአስተዋረዶ ለጊጋር። ወአስተዋረዶ ለጊጋር። ዘአፈ ሕፃን ይስሕብ መሠግላዊ ሄሮድስ። ወአስተዋረዶ ለጊጋር። ዘአፈ ሕፃን ይስሕብ። ዘአፈ ሕፃን ይስሕብ መሠግላዊ ሄሮድስ። አረጋዌ ዘመን ዮሴፍ ዘምስለ መሠግል ሰይፍ ምንተኒ ኢይትባአስ። እስመ አፈ ሕፃን የአምር መሠግል ሰይፈ ሜሎስ። ወአስተዋረዶ ለጊጋር ዘአፈ ሕፃናት ይስሕብ ነው። አዎ፣ መሠግላዊ ሄሮድስ። መሠግላዊ ሄሮድስ። ዘአፈ ሕፃናት ይስሕብ መሠግላዊ ሄሮድስ። አረጋዌ ዘመን ዮሴፍ ዘምስለ መሠግል ሰይፍ ምንተኒ ኢይትባአስ። እስመ አፈ ሕፃን የአምር መሠግል ሰይፈ ሜሎስ። ወአስተዋረዶ ለጊጋር ዘአፈ ሕፃናት ይስሕብ መሠግላዊ ሄሮድስ። አረጋዌ ዘመን ዮሴፍ ዘምስለ መሠግል ሰይፍ ምንተኒ ኢይትባአስ። እስመ አፈ ሕፃን የአምር መሠግል ሰይፈ ሜሎስ። ወአስተዋረዶ ለጊጋር ዘአፈ ሕፃን ይስሕብ መሠግላዊ ሄሮድስ። አረጋዌ ዘመን ዮሴፍ ዘምስለ መሠግል ሰይፍ ምንተኒ ኢይትባአስ። እስመ አፈ ሕፃን የአምር መሠግል ሰይፈ ሜሎስ። ወአስተዋረዶ ለጊጋር ዘአፈ ሕፃናት ይስሕብ መሠግላዊ ሄሮድስ። ምንተኒ ኢይትባአስ። እስመ አፈ ሕፃን የአምር መሠግል ሰይፈ ሜሎስ። ወአስተዋረዶ ለጊጋር ዘአፈ ሕፃናት ይስሕብ መሠግላዊ ሄሮድስ። ደመና ኢሳይያስ አመ ዖደት። ደመና ኢሳይያስ አመ ዖደት። መልዕልተ ተሰዶ ሰማይ። መልዕልተ ተሰዶ ሰማይ። ደመና ኤልያስ አመ ዖደት። ደመና ኤልያስ አመ ዖደት መልዕልተ ተሰዶ ሰማይ። ዘብእሲ ዓለም ተጽመሞ። ዘብእሲ ዓለም ተጽመሞ። ደመና ኤልያስ አመ ዖደት። ደመና ኢሳይያስ። ደመና ኢሳይያስ አመ ዖደት መልዕልተ ተሰዶ ሰማይ ዘብእሲ ዓለም ተጽመሞ። ዘመልአከ ሰማይ ተጽመሞ። ዘመልአከ ሰማይ ተጽመሞ። ዮሴፍ ነቢየ ቴስብያ በእግሩ ቀደሞ። ዮሴፍ ነቢየ ቴስብያ በእግሩ ቀደሞ። ለአክዓብ ሶክ። ለአክዓብ ሶክ። እንተ ፈቀደ ያድክሞ። ለአክዓብ ሶክ እንተ ፈቀደ ያድክሞ። እንዘ ሐዋርያ ረኀበ ፈረሰ ዳሞ። እንዘ ሐዋርያ ረኀበ ፈረሰ ዳሞ። ዘለህርየ ብእሲ ተጽመሞ። ዘለህርየ ብእሲ ተጽመሞ። ደመና ኤልያስ። ብእሲ አደሞ። ደመና ኤልያስ። ዘለኅሬ ብእሲ አደሞ። ኤልያስ ነው። ደመና ኢሳይያስ። ደመና ኢሳይያስ አመ ዖደት መልዕልተ ተሰድዎ ሰማይ ዘመልአከ ሰማይ ተፅመሞ ዮሴፍ ነቢየ ቴስብያ በእግሩ ቀደሞ ለአክዓብ ሶክ እንተ ፈቀደ ያድክሞ። እንዘ ሐዋርያ። እንዘ ሐዋርያ ረኀበ ፈረሰ ዳሞ። ዘለኅሬ ብእሲ። ዘለኅሬ ብእሲ ተደሞ። ብእሲ አደሞ። ዘለኅሬ ብእሲ አደሞ። ደመና ኢሳይያስ አመ ዖደት። ደመና ኢሳይያስ አመ ዖደት መልዕልተ ተሰድዎ ሰማይ ዘመልአከ ሰማይ ተፅመሞ ዮሴፍ ነቢየ ቴስብያ በእግሩ ቀደሞ ለአክዓብ ሶክ እንተ ፈቀደ ያድክሞ እንዘ ሐዋርያ ረኀበ ፈረሰ ዳሞ ዘለኅሬ ብእሲ አደሞ። ደመና ኢሳይያስ አመ ዖደት መልዕልተ ተሰድዎ ሰማይ ዘመልአከ ሰማይ ተፅመሞ ዮሴፍ ነቢየ ቴስብያ በእግሩ ቀደሞ ለአክዓብ ሶክ እንተ ፈቀደ ያድክሞ እንዘ ሐዋርያ ረኀበ ፈረሰ ዳሞ ዘለኅሬ ብእሲ አደሞ። ደመና ኤልያስ፣ ደመና ኢሳይያስ አመ ዖደት መልዕልተ ተሰድዎ ሰማይ ዘመልአከ ሰማይ ተፅመሞ ዮሴፍ ነቢየ ቴስብያ በእግሩ ቀደሞ ለአክዓብ ሶክ እንተ ፈቀደ ያድክሞ እንዘ ሐዋርያ ረኀበ ፈረሰ ዳሞ ዘለኅሬ ብእሲ አደሞ። መልዕልተ ተሰድዎ ሰማይ ዘመልአከ ሰማይ ተፅመሞ ዮሴፍ ነቢየ ቴስብያ በእግሩ ቀደሞ ለአክዓብ ሶክ እንተ ፈቀደ ያድክሞ እንዘ ሐዋርያ ረኀበ ፈረሰ ዳሞ ዘለኅሬ ብእሲ አደሞ። ኢፈቀደ ተባእሶ። ኢፈቀደ ተባእሶ። ምስሌሁ ለዮሴፍ መርድአ ግብፅ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ። ባዕለ ጸጋ ጊጋር ሰይፍ። ባዕለ ጸጋ ጊጋር ሰይፍ። ዘአኮ። ዘአኮ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ። ኢፈቀደ ተባእሶ ምስሌሁ፣ ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ። ዘዘካርያስ ማኅዘኒ። ዘዘካርያስ ማኅዘኒ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ። ኢፈቀደ ተባእሶ። እስመ ሰይፍ ባዕለ ገሊላ ሕፃነ ሐፃኒ። እስመ ሰይፍ ባዕለ ገሊላ ሕፃነ ሐፃኒ። ወዘእስራኤል ነገረ ተሰዶ። ወዘእስራኤል ነገረ ተሰዶ። ወዘእስራኤል። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ እስመ ሰይፍ ባዕለ ተዐውቆ ሕፃነ ሐፃኒ ወዘእስራኤል ነገረ ተሰዶ። እንበለ ጊጋር መናኒ። እንበለ ጊጋር መናኒ። ወዘእስራኤል ነገረ ተሰዶ እንበለ ጊጋር መናኒ። ኢፈቀደ ተባእሶ። ተጸዋኔ ይስሐቅ ተጸዋኒ። ተጸዋኔ ይስሐቅ ተጸዋኒ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ እስመ ሰይፍ ባዕለ ገሊላ ሕፃነ ሐፃኒ ወዘእስራኤል ነገረ ተሰዶ እንበለ ጊጋር መናኒ። ተጸዋኔ ይስሐቅ ተጸዋኒ። ተጸዋኔ ይስሐቅ። ተጸዋኔ ይስሐቅ ተጸዋኒ። ተጸዋኔ ዋሕድ ዮሐንስ። ተጸዋኔ ዋሕድ ዮሐንስ። ወዘእስራኤል ነገረ ተሰዶ እንበለ ጊጋር መናኒ። ተጸዋኔ ይስሐቅ ተጸዋኒ። ተጸዋኔ ዋሕድ ዮሐንስ። ወዘእስራኤል ነገረ። ወዘእስራኤል ነገረ ተሰዶ እንበለ ጊጋር መናኒ። ተጸዋኔ ይስሐቅ ተጸዋኒ። እንዘ በቤተ ጊጋር ተአማኒ። እንዘ በቤተ ጊጋር ተአማኒ። እንዘ በቤተ ጊጋር ተአማኒ። ተጸዋኔ ዋሕድ ዮሐንስ። ተጸዋኒ። ተጸዋኔ ዋሕድ ዮሐንስ ተጸዋኒ። ኢፈቀደ ተባእሶ ምስሌሁ ለዮሴፍ መርድአ ይስሐቅሃ ዘካራን ከዋኒ። ይስሐቅሃ ዘካራን ከዋኒ። ዘካራን ከዋኒ። ይስሐቅሃ ዘካራን ከዋኒ። ኢፈቀደ ተባእሶ ምስሌሁ ለዮሴፍ ምርዳ ግብፅ። ይስሐቅሃ ሰምረ ማኒ። ኢፈቀደ ተባእሶ ምስሌሁ ለዮሴፍ ምርዳ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ እስመ ሰይፍ ባዕለ ገሊላ ሕፃነ ሐፃኒ ወዘእስራኤል ነገረ ተሰዶ እንበለ ጊጋር መናኒ እንዘ በቤተ ጊጋር ተአማኒ ተጸዋኒ ዋሕድ ዮሐንስ ተጸዋኒ ይስሐቅሃ ዘማኒ መናኒ። ዘመነነ ማኒ። ይስሐቅሃ ዘመነነ ማኒ። ይስሐቅሃ ዘመነነ ማኒ። እንዘ በቤተ ጊጋር ተአማኒ። ተጸዋኒ ዋሕድ ዮሐንስ ተጸዋኒ ይስሐቅሃ ዘመነነ ማኒ። ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ እስመ ሰይፍ ባዕለ ገሊላ ሕፃነ ሐፃኒ ወዘእስራኤል ነገረ ተሰዶ እንበለ ጊጋር መናኒ እንዘ በቤተ ጊጋር ተአማኒ ተጸዋኒ ዋሕድ ዮሐንስ ተጸዋኒ ይስሐቅሃ ዘመነነ ማኒ። ተጸዋኒ ዋሕድ ዮሐንስ ተጸዋኒ እንዘ በቤተ ጊጋር ተአማኒ ወዘእስራኤል ነገረ ተሰዶ እንበለ ጊጋር መናኒ፣ እንበለ ጊጋር መናኒ እስመ ሰይፍ ባዕለ ገሊላ ሕፃነ ሐፃኒ ኢፈቀደ ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ እስመ ሰይፍ ባዕለ ገሊላ ሕፃነ ሐፃኒ ወዘእስራኤል ነገረ ተሰዶ እንበለ ጊጋር መናኒ እንዘ በቤተ ጊጋር ተአማኒ ተጸዋኒ ዋሕድ ዮሐንስ ተጸዋኒ ይስሐቅሃ ዘመነነ ማኒ። ተባእሶ ምስሌሁ ለዮሴፍ መርድአ ግብፅ ባዕለ ጸጋ ጊጋር ሰይፍ ዘአኮ ዘዘካርያስ ማኅዘኒ እስመ ሰይፍ ባዕለ ገሊላ ሕፃነ ሐፃኒ ወዘእስራኤል ነገረ ተሰዶ እንበለ ጊጋር መናኒ እንዘ በቤተ ጊጋር ተአማኒ ተጸዋኒ ዋሕድ ዮሐንስ ተጸዋኒ ይስሐቅሃ ዘመነነ ማኒ። ኢይሰቲ ዮሴፍ። ኢይሰቲ ዮሴፍ። ባዕለ ጸጋ። ኢይሰቲ ዮሴፍ ባዕለ ጸጋ። ማኅበረ ሰማዕት ጊጋር። ማኅበረ ሰማዕት ጊጋር። ኢይሰቲ ዮሴፍ ባዕለ ጸጋ። ኢይሰቲ ዮሴፍ ባዕለ ጸጋ። ማኅበረ ሰማዕት ጊጋር። ማኅበረ ሰማዕት ጊጋር። ዘዘገሊላዊ ሐታቲ። ዘዘገሊላዊ ሐታቲ። ምስለ ገሊላዊ ዘካርያስ። ምስለ ገሊላዊ ዘካርያስ። ማኅበረ እንተ ማርያም አኮኑ ይሰቲ። ማኅበረ እንተ ማርያም አኮኑ ይሰቲ። ምስለ ሰሎሜ ንግሥት ዋሕድ ወአሐቲ። ምስለ ሰሎሜ ንግሥት ዋሕድ ወአሐቲ። ዋሕድ ወአሐቲ። ኢይሰቲ ዮሴፍ ባዕለ ጸጋ ማኅበረ ሰማዕት ጊጋር ዘዘካርያስ ሐታቲ። ዘዘገሊላዊ ሐታቲ። ዘዘገሊላዊ ሐታቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ምስለ ሰሎሜ ንግሥት ዋሕድ ወአሐቲ። ዋሕድ ወአሐቲ። ዋሕድ ወአሐቲ። እምደብረ ገሊላ ዘሳሌም። እምደብረ ገሊላ ዘሳሌም። እምደብረ ገሊላ ዘሳሌም ምህዋረ መዋቲ። እምደብረ ገሊላ ዘሳሌም ምህዋረ መዋቲ። ምህዋረ መዋቲ። እምደብረ ገሊላ ዘሳሌም ምህዋረ መዋቲ። ሞተ እስራኤል አብርሃም። ሞተ እስራኤል አብርሃም። ኢይሰቲ ዮሴፍ ባዕለ ጸጋ ማኅበረ ሰማዕት ጊጋር ዘዘገሊላዊ ሐታቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ምስለ ሰሎሜ ንግሥት ዋሕድ ወአሐቲ እምደብረ ገሊላ ዘሳሌም ምህዋረ መዋቲ መዋቲ እስራኤል አብርሃም። ሞተ እስራኤል። ሞተ እስራኤል አብርሃም። በሐተታ አብርሃም ኬልቲ። በሐተታ አብርሃም ኬልቲ እምደብረ ገሊላ ዘሳሌም ምህዋረ መዋቲ። ኢይሰቲ ዮሴፍ ባዕለ ጸጋ ማኅበረ ሰማዕት ጊጋር ዘዘገሊላዊ ሐታቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ምስለ ሰሎሜ ንግሥት ዋሕድ ወአሐቲ እምደብረ ገሊላ ዘሳሌም ምህዋረ መዋቲ። ሞተ ማን? ሞተ እስራኤል አብርሃም። ሞተ እስራኤል አብርሃም በሐተታ አብርሃም ኬልቲ እምደብረ ገሊላ ዘሳሌም ምህዋረ መዋቲ ምስለ ሰሎሜ ንግሥት ዋሕድ ወአሐቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ። ኢይሰቲ ዮሴፍ ባዕለ ጸጋ ማኅበረ ሰማዕት ጊጋር ዘገሊላዊ ሐሳቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ምስለ ሰሎሜ ንግሥት ዋሕድ ወአሐቲ እምደብረ ገሊላ ዘሳሌም ምሖረ መዋቲ ሞተ እስራኤል አብርሃም በሐተተ አብርሃም ኬቲ እምደብረ ገሊላ ዘሳሌም ምሖረ መዋቲ። ያዝ። ሰቲ ዮሴፍ ባዕለ ጸጋ ማኅበረ ሰማዕት ጊጋር ዘገሊላዊ ሐሳቲ ምስለ ገሊላዊ ዘካርያስ ማኅበረ እንተ ማርያም አኮኑ ይሰቲ ምስለ ሰሎሜ ንግሥት ዋሕድ ወአሐቲ እምደብረ ገሊላ ዘሳሌም ምሖረ መዋቲ ሞተ እስራኤል አብርሃም በሐተተ አብርሃም ኬልቲ እምደብረ ገሊላ ዘሳሌም ምሖረ መዋቲ። አመ ሠምረ ዮሴፍ። አመ ሠምረ ዮሴፍ። ባዕለ ገሊላ። አመ ሠምረ ዮሴፍ ባዕለ ገሊላ። አመ ሠምረ ዮሴፍ ባዕለ ገሊላ። ካልእታ ለሳሌም። ካልእታ ለሳሌም። አመ ሠምረ ዮሴፍ ባዕለ ገሊላ። ካልእታ ለሳሌም። ካልእተ ምድራ ለሳሌም። ካልእተ ምድራ ለሳሌም። አመ ሠምረ። ከመ ያብአሁ እምድሩ። ከመ ያብአሁ እምድሩ። ከመ ያብአሁ እምድሩ። ለሦከ ገሊላ። አመ ሠምረ ዮሴፍ ባዕለ ገሊላ ካልእተ ምድራ ለሳሌም ከመ ያብአሁ እምድሩ። ለሦከ ገሊላ ንዋይ። ለሦከ ገሊላ ንዋይ። እንተ እስራኤል አፍቀሩ። ለሦከ ገሊላ ንዋይ እንተ እስራኤል አፍቀሩ። አመ ሠምረ ዮሴፍ ባዕለ ገሊላ። ካህነ ገሊላ። አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሦከ ለሦከ ገሊላ ንዋይ። ለሦከ ገሊላ ንዋይ እንተ እስራኤል አፍቀሩ። ዮሴፍ ካህነ ገሊላ ረገጾ በእግሩ። ዮሴፍ ካህነ ገሊላ ረገጾ በእግሩ። ለዘገደፍዎ እስራኤል። ለዘገደፍዎ እስራኤል። ሦከ ገሊላ ንዋይ። ሦከ ገሊላ ንዋይ። አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሦከ ገሊላ ንዋይ እንተ እስራኤል አፍቀሩ። ዮሴፍ ካህነ ገሊላ ረገጾ በእግሩ ለዘገደፍዎ እስራኤል ሦከ ገሊላ ንዋይ። ሦከ ገሊላ ንዋይ። ሦከ ገሊላ ንዋይ። ነጸርተ እስራኤል አብትሩ። ነጸርተ እስራኤል አብትሩ ለዘገደፍዎ እስራኤል። ሦከ ገሊላ ንዋይ ነጸርተ እስራኤል አብትሩ። አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሦከ ገሊላ ንዋይ እንተ እስራኤል አፍቀሩ። ዮሴፍ ካህነ ገሊላ ረገጾ በእግሩ ለዘገደፍዎ እስራኤል ሦከ ገሊላ ንዋይ ነጸርተ እስራኤል አብትሩ። አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሦከ ገሊላ ንዋይ እንተ እስራኤል አፍቀሩ። ዮሴፍ ካህነ ገሊላ ረገጾ በእግሩ ለዘገደፍዎ እስራኤል ሦከ ገሊላ ንዋይ ነጸርተ እስራኤል አብትሩ። ወለዮሴፍሂ ካህነ ግብፅ። ወለዮሴፍሂ ካህነ ግብፅ። ወለዮሴፍሂ ካህነ ግብፅ። ወለዮሴፍሂ ካህነ ግብፅ። ለእግረ ዮሴፍ ምሖሩ። ለእግረ ዮሴፍ ምሖሩ። ለዘገደፍዎ እስራኤል ሦከ ገሊላ ንዋይ ነጸርተ እስራኤል አብትሩ። ለዮሴፍሂ ካህነ ግብፅ። ወለዮሴፍሂ። ወለዮሴፍሂ ካህነ ግብፅ። ለእግረ ዮሴፍ ምሖሩ። ይደልዋሁ ሞተ ምንዳቤ እስመ ርእዩ ወነጸሩ። ይደልዋሁ ሞተ ምንዳቤ እስመ ርእዩ ወነጸሩ። ኪያሁ ብንያም። ኪያሁ ብንያም። ወወላዴ ብንያም በኵሩ። ኪያሁ ብንያም ወወላዴ ብንያም በኵሩ። ሞተ ገሊላ። ይደልዋሁ ሞተ ይደልዋሁ ሞተ ምንዳቤ እስመ ርእዩ ወነጸሩ። ወለዮሴፍሂ ካህነ ግብፅ ለእግረ ዮሴፍ ምሖሩ። ይደልዋሁ ሞተ ምንዳቤ እስመ ርእዩ ወነጸሩ። ኪያሁ ብንያም ወካልአ ብንያም በኵሩ ነው። እንዘ ንዋየ ሦክ ያነሥእ። እንዘ ንዋየ ሦክ ያነሥእ። እንዘ ለወርቀ ሦክ ያነሥአሁ። እንዘ ለወርቀ ሦክ ያነሥአሁ። ወለዮሴፍሂ ካህነ ግብፅ። ያነብሩ። እምዘ እስራኤል ያነብሩ። እምዘ እስራኤል ያነብሩ። ወለዮሴፍሂ ካህነ ግብፅ ለእግረ ዮሴፍ ምሖሩ። ይደልዋሁ ሞተ ምንዳቤ እስመ ርእዩ ወነጸሩ ኪያሁ ብንያም ብሎ። ወወላዴ ብንያም በኵሩ። ወወላዴ ብንያም በኵሩ እንዘ ለወርቀ ሦክ ያነሥኣሁ እምዘ እስራኤል ያነብሩ ወለዮሴፍሂ ካህነ ግብፅ ለእግረ ዮሴፍ ምሕዋሩ ይደልዋሁ ሞተ ምንዳቤ እስመ ርእዩ ወነጸሩ ኪያሁ ብንያም ወወላዴ ብንያም በኵሩ እንዘ ለወርቀ ሦክ ያነሥኣሁ እምዘ እስራኤል ያነብሩ። አመ ዮሴፍ ሠምረ ካህነ ገሊላ፣ አመ ዮሴፍ ሠምረ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሦከ ገሊላ ንዋይ ዘእስራኤል አፍቀሩ፣ እንተ እስራኤል አፍቀሩ ዮሴፍ ካህነ ገሊላ ረገጾ በእግሩ ለዘገደፍዎ እስራኤል ሦከ ገሊላ ንዋይ ነጸርተ እስራኤል አብትሩ ወለዮሴፍሂ ካህነ ግብፅ ለእግረ ዮሴፍ ምሕዋሩ ይደልዋሁ ሞተ ምንዳቤ እስመ ርእዩ ወነጸሩ ኪያሁ ብንያም ወወላዴ ብንያም በኵሩ እንዘ ለወርቀ ሦክ ያነሥኣሁ እምዘ እስራኤል ያነብሩ። ኪያሁ ብንያም ወወላዴ ብንያም በኵሩ ይደልዋሁ ሞተ ምንዳቤ እስመ ርእዩ ወነጸሩ ወለዮሴፍሂ ካህነ ግብፅ ለእግረ ዮሴፍ ምሕዋሩ ለዘገደፍዎ እስራኤል ሦከ ገሊላ ንዋይ ነጸርተ እስራኤል አብትሩ ዮሴፍ ካህነ ገሊላ ረገጾ በእግሩ ለሦከ ገሊላ ንዋይ እንተ እስራኤል አፍቀሩ። አመ ሠምረ ዮሴፍ ካህነ ገሊላ፣ አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ። መልሰው እንደዚህ ዘሩ፣ እሱ እየቀረበት ነው። አመ ሠምረ። አመ ሠምረ ዮሴፍ ካህነ ገሊላ። ሁለት እግር ነበር። አመ ሠምረ ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሦከ ገሊላ ንዋይ እንተ እስራኤል አፍቀሩ ዮሴፍ ካህነ ገሊላ ረገጾ በእግሩ ለዘገደፍዎ እስራኤል ሦከ ገሊላ ንዋይ ነጸርተ እስራኤል አብትሩ ወለዮሴፍሂ ካህነ ግብፅ ለእግረ ዮሴፍ ምሕዋሩ ይደልዋሁ ሞተ ምንዳቤ እስመ ርእዩ ወነጸሩ ኪያሁ ብንያም ወወላዴ ብንያም በኵሩ እንዘ ለወርቀ ሦክ ያነሥኣሁ እምዘ እስራኤል ያነብሩ። ዮሴፍ ካህነ ገሊላ ካልእተ ደብራ ለሳሌም ከመ ያብአሁ እምድሩ ለሦከ ገሊላ ንዋይ እንተ እስራኤል አፍቀሩ።